አሰላም ዐለይኩም። ሐይሳም መተንሴት ክርን ሰእዮብ፣ ዮም 7 አብሪል ሰነት 2023 ጅምዐት ቱ። እግል ዮም ለዳለ አክባር እግል እቅረእ እግልኩም። ክሰልፍ አርእስ አክባር። ሐሸም ሸዕብየት እብ ወለት ገበይ እት መንጠቀት ቀር አፍሪቅያ ስያሰት ሩስየ ወቻይነ ከድም። እት ሱዳን ለህለው ኤረትርዪን ላጅኢን መሻክሎም ገበይ ብዕደት ጸብጥ ሀላ። ለዐበይ ርእስ አክባር ሰመ ጸንሐኩም፣ ተፋሲሉ ልተላሌ እግልኩም። ሐሽም ሸዕብየት እብ ወለት ገበይ እት መንጠቀት ቀር አፍሪቅያ፣ ሩስየ ወቻይነ ከድም ክም ሀላ፣ ዔማታት ምን ውዛረት ካርጅየት ናይለ ሐሽም ሐበረው። ለዔማታት እተ ለሀበው ሐብሬ፣ ቃእድ ሐሽም ሸዕብየት እብ ኖሱ እብ ገበይ ለአይኩ ዲብ ድወል ናይለ መንጠቀት ዝያረት እት ወዴ፣ ድወል ናይለ መንጠቀት እት ሐረት ሩስየ ወቻይነ እግል ለሓብረን ለቀድር መጃላት እቅትሳድ ወስያሰት ዲቡ እግል ለአትየን ልጅህድ ክም ህላ ተአመረ። ሐሽም ሸዕብየት፣ አቶብያ፣ ሱዳን፣ ጅኑብ ሱዳን፣ ኬንያ፣ ሶማል ወብዕዳት ድወል ናይለ መንጠቀት እግል ለአተርዳሁ ከድም ለሀለ ዕላቃት፣ እግል መናፍዕት ሽዑብ ናይለ መንጠቀት እንዴ ኢገብእ፣ ድወል ለመንጠቀት ምስል ድወል ገርብ ለሀለ እለን መናፍዕት እንዴ አትሐወነ፣ ድወል ለመንጠቀት እት ሐረት ሩስየ ወቻይነ እግል ለሓብረን ከድም ክም ሀላ ለዔማታት ሐበረው። እት ድወል መንጠቀት ለሀላ ሕኩማት ወሩአሳ፣ ዲብ ነዐር ወፈንጨጋር እግል ልእተው ለገብእ ከይናት ወእህትማም ቻይነ ወሩስያ ዝያድ እግል ልትደቀብ ጅህድ ገብእ ክም ሀላ እንዴ አሸረው ለዔማታት፣ ቃእድ ሐሽም ሸዕብየት ሐቆላ ዲብ ኬንያ ለወደየ ዝያረት ልትርኤ ለሀላ ነዐር፣ ናይብ ርኢስ ምጅልስ አስያደ ናይ ሱዳን መሐመድ ሐምዳን ዶግሎ ሐሚቲ፣ እት አስመራ ዝያረት ሐቆለ ወደ፣ ፍንጌ ቃደት ዐስከርየት ናይ ሱዳን ልትርኤ ለሀለ ኢመፋሀማት ወዲብ አቶብያ ሐቆ እትፋቅየት ሰላም ፕሪቶርያ ወናይሮቢ እንዴ ለአከ ገይስ ለሀላ ዐደም እትፋቅያት ክም መሰል ዘክረው። እትሊ ወቅት እሊ፣ ምስል ሩስያ ዐለኒ ወምስል ቻይና እብ ስቱር ዕላቀት ለአተርድ ለሀለ ቃእድ ሐሽም ሸዕብየት፣ ድወል ለመንጠቀትመ ምስል ሩስያ ወቻይና ሐቆ በጥረያ፣ ምን ድወል ገርብ እግል ልሪማ ሰበት ቀድራ፣ ዲብ እሊ መጃል እሊ ዝያድ ከድም ክም ህላ ልትሀደግ። ሐሽም ሸዕብየት እብሊ እግል ሩስያ ወቻይና ጣዩ ለሀላ፣ ወምነ ድወል ሰዳይት እቅትሳድ ወዐስከርየት ረክብ ክም ህለ እንዴ አሸረው ለዔማታት፣ ቃእድ ሐሽም ሸዕብየት እት ስልጠት እግል ለአተላሌ እቡ ለቀድር እስሉብ፣ እተ ሐርብ ዐለም ልትፈረህ እቱ ለሀለ ወቅት፣ እግል ኤረትርያ ወድወል መንጠቀት ቀር አፍሪቅያ ተሐረት ሩስያ ወቻይነ እንዴ አተየን፣ ድድ ድወል ገርብ እግል ለአንድቀን ክም ቀድር ልትሀደግ ሀላ። እት ሱዳን ልትከሸሾ ወልትሳጀኖ ለህለው ኤረትርዪን ላጅኢን፣ ለትትፈረድ እቶም ለህሌት ቀራመት ብዝሕት ሰበት ተ፣ እግል ልድፍዕዋ ኢቀድረው ምን ገብእ፣ እስክ ዲብ ሸበከት ትጃረት በሸር እግል ለአዝብዎም ክም ቀድሮ ለአትፋርሆም ክም ህለው ተአመረ። አምኣት ኤረትርዪን ላጅኢን ስካን ከርቱም እብ አንፋር አምን እንዴ ትከሸሸው፣ ክም ልትሳጀኖ ወአስክ ሰር ሚልዮን ጀኒ ቀራመት እንዴ ደፍዐው፣ እብ ደሚን እግል ልፍገሮ ክም ልጠለብ ምኖም፣ ወለደሚን ላዝም ሱዳኒ እግል ልግበእ ክም ወጅብ ወእት ብዙሕ መሻክል ልትከረው ክም ህለው ልትአመር። አንፋር አምን ሕኩመት ሱዳን ምስል ሰማስራ ወለከሾ አንፋር እንዴ ተዓወነው፣ እግለ ቀራመት እግል ልድፍዖ ለኢቀድሮ ላጅኢን፣ እት መሀርቢን አልበሸር እግል ነአዝቤኩም ቱ እንዴ ቤሎም ክም ለአትፋርሆም ለትረከበት ሐብሬ ተአፍህም። ለዲብ ተህሪብ አልበሸር ለሸቁ ሰሮም ኤረትርዪን ሰማስራ ምን ስፋረት ሐሽም ሸዕብየት መብሬሕ እንዴ ተህየበው፣ ምስል አንፋር አምን ሱዳን እንዴ ተዓወነው፣ እት ከሸት ኤረትርዪን ላጅኢን እንዴ ልትዓወነው ልትረአው ክም ህለው ልትአመር። እት ድወል ግዋሬ ምን ሀለዮት ብዝሐ ኤረትርዪን ሸባባት ለፈርህ ሐሽም ሸዕብየት፣ ምስል ሕኩማት ወሰብ ስልጠት አምን ናይለ ድወል እንዴ ተዓወነ፣ እት ረአስለ ሸባባት ክል ዶል ርዕብ ክም ከልቅ እንዴ ልትሀደግ ጻንሕ ቱ። እት ቅርበት ለነብሮ ኤረትርዪን ዓመተን ወእብ ፍንቲት ስያስይን ወናሽጢን ሙጅተማዕ መደኒ፣ ለዲብ ረአስ ኤረትርዪን ላጅኢን ገብእ ለሀለ ጀራይም ወአከይ አፍዓል ሙጅተማዕ ዐለም እግል ለአምሩ፣ ጅህዶም እግል ለአደቅቦ ክም ወጅብ፣ ምና ዲብ ከርቱም ለነብሮ ኤረትርዪን ላጅኢን ጠለባት መጽእ ክም ህላ ልትአመር። ሓይሳም መተንስየት ክልን ሰእዮብ እግል ዮም ዱሉይ ለዐለ አክባር ዲብላ ታምም ሀላ። እዕትራፍ ምጅልስ ቅራን ወአንበልበሎት መንዴረት ካፊ ቱ? ዲብ እዲና ሕር እንዴ ገአካ እግል ትንበር ንዳል ወዐውል ጠልብ። ብዝሓት ድወል ምን መግዘም እስትዕማር እንዴ ትባልሐያ ሸዐበን ሑር እት እንቱ እግል ልንበር፣ ምን ለአድሀረ ናይ ዕምር ወዘበን ዐውል አስክ ቃልየት አርወሐት ጠልበ ምነን። ኤረትርያ ሐቴ ምነ ክእነ መስል በክት ለሳደፈየን ድወል ተ። እት ኤረትርያ ዐውል ቃሊ ትጠለበ። አርወሐት አላፍ አብርየ ፈኔት። ዐስሮታት ሰኖታት ምን ዕምር እንሳን በላሽ ሐልፈ። ወለትጠለበ ዐውል ቃሊ ትደፈዐ። ዐውል ቃሊ ድፍዓት እበኑ ላኪን ካፊ ኢኮን። እት ደንጎባ መቃብል ለትደፈዐ ዐውል ቃሊ ሚ ፍገሪት አው ነቲጀት ረከበት ለልብል ቱ። ለዐውል ቃሊ ደፍዐው ኤረትርያ ወሸዐባ ሚ አንተጀው ለልብል ሰኣል እግል ንሰአል ህዬ ጠቢዒ ቱ። ብዝሓም እሎም እብ ፍንቲት እት ልጁእ ለነብሮ ኤረትርዪን ፍገሪት ንዳል ወለትደፈዐ ዐውል ቃሊ ሚ ዐለ ለልብል ሰኣል እቱ እንዴ በልሶ፣ ኤረትርያ ለትትበሀል እት መነዘመት ምጅልስ ቅራን ናይ ኖሰ መንዴረት ለበ ወአካነተ ለጸብጠት ደውለት ከለቀት ለልብል በሊስ ሌጠ ለህይቦም። ፍገሪት እሊ ኩሉ ንዳል ወለትደፈዐ ዐውል ቃሊ ኤረትርያ እት መነዘመት ምጅልስ ቅራን መንዴረተ ሰቅለት ዶል ልትበህል ህዬ፣ እም አማን መቅቡል እንዴ ገብአ፣ ነፍስ እት ከበቱ፣ ኦሮት ነፈር ቤት ዶል በኔ፣ ለቤት እግል ልስከን እተ፣ ጽላል ወመጽሀይ እግል ትግበእ እሉቱ ለበንያት ኢኮን፣ ቤት ህሌት እሉ እግል ልትበህል ወእግል ለአስፋው ሽባ ኢኮን ለበንያም። ደውለትመ አከልት ክመ ቤት ለለ ዘከርነ፣ እግል ለአሰሰየ ወበነየ መዋጥን ሰከን፣ ጽላል ወመጽሀይ ተ። እምበል እሊመ፣ ናይ ኩሎም እንዴ ተለው ለመጽኦ አግማም፣ ደማነት ወውርስ ተ። ደውለት እብ አርወሐትከ እት ህሌከ እንዴ ትረይሐከ ሐቆ ኢትነብር እተ፣ ሐበት ፋኢደት አለበ። እት መነዘመት ምጅልስ ቅራን፣ ፍንጌ መንዴረት ዐለም ለለአንበልብለ በንዴረት ብየ ሌጠ ብሂል ሚ መንፈዐት ቡ? እሊ ህዬ፣ አከለት ክመ ሐቴ ቤት፣ ማልከ ወለሀበትከ እንዴ ከዔከ እተ፣ ለኢትነብር እተ በህለት ቱ። እት ዐለምነ፣ ዲብ መነዘመት ምጅልስ ቅራን፣ መንዴረት ለአለበን ወመነዘመት ቅቡልየት ለኢረክበየ ላኪን፣ ሸዐበን ርዩሕ ሕሽመት እት ቡ ለነብር እተን ክልኤ ደውለት ህለያ። ህተን ህዬ ታይዋን ወሶማሊላንድ ተን። እለን ክልኤ ደውለት ተእሪከን እበ ኢከስስ፣ እብ ሰበት እዕትራፍ መነዘመት ምጅልስ ቅራን እንዴ ኢልሐስባ፣ ሑር ሸዐብ እት ወጠኑ ለነብር እተን ሀለ እለን። እግላ እት ልጁእ እንዴ ገብአው፣ ምሰ ወፈጅር ስያደት ለበ ኤረትርያ ለትትበህል ደውለት ህሌት እግልነ እንዴ ቤለው ለለሐሉ ወለሰናቁ ኤረትርይን፣ እለን ክልኤ ደውለት መሰል ካፍያት ተን። ሸዐብ እብ ተማሙ እት ሐንቲ ኖሱ ለኢሐረዩ ሕክም፣ ወሕክም እብ ሕክሙ ህዬ ሕክም ጃኢር እት ሐንቲ ግብርነት እግል ልንበር፣ እግል እለ ግብርነት እለ ለኢትከበተ ላጂ እንዴ ገብአ፣ ምን ቀባል እግል ለአትቃምተ ለልትቀሰፍ ሸዐብ፣ ወጠን ህሌት እግልዬ ልብል ሐቆ ገብአ፣ እብ ሰበት ወጠን ወወጠንየት ካፊ ደሩስ ወመሓደራት እግል ልትሀየብ ህሌት እሉ። ምን መአሰሳት ላጅኢን መነዘመት ምጅልስ ቅራን ለመጽእ አርቃም ረስሚ ክምሰል ለልሐብሩ፣ እለ ዮም ኤረትርያ ትትበህል ህሌት ደውለት፣ ምነ ዝያድ ላጅኢን ለለአፈረያ ድወል ተ። ሸዐባት ልጁእ እት መዐስከራት ላጅኢን እኪት መንበረት ለሓልፍ ሀላ። ሓለት ሸዐባ እብ እኪት መንበረት ልጁእ አስክ እዲነ ትቀርር ምኑ ሐቆ ገብአ፣ እሱ ቱ ስያደት ለበ ደውለ ለለአተብላ። እት ዳክል ኤረትርያመ፣ አምበል እብ ሒለቼ ሸየምኮ ለልብል ዲክታቶር እት ኢኮን፣ እብ ሓዚ ሸዐብ ለትሐሬት ሕኩመት ይህሌት። ዝያድ ክሉ ህዬ ኤረትርያ ፈውደት እንዴ ገብአት፣ ስያደት ቃኑን እንዴ ትከየደት፣ አፍራድ ክም ምራዶም እግል ለኢልሐዘዉ ለሳጅኖ እተ፣ ወዝያድ ኩሉ ቃልያት አርሐት ውላድ ሚን አደም እምበል ዘንብ ፈነ እተ ለህሌት ጋብአት ህሌት። ክእታየ ህሌት ሕሽመት ውላድ ሚን አደም ወክመ ልቡለ ለህለው ስያደት ወጠን። ኤረትርያ እብ መስተዕምረት ቶም ለእምብል እሱስ ለዐለ መሓክም እንዴ ኢተርፍ ለትደመረ እተ፣ ወውላድ ሚን አደም አምበል ዐድል ወፍርድ ለሐቆ እተ ህለው። እት ኤረትርያ ሕርየት ወዐድል ለሐዛ ወመንበረት አኬትቼ ለቤላ ምጅርም ቱ። ኩሉ ልጽናሕ። እለ ዐዛብ እንዴ ኢከሀላ ነፍሱ እግል ለአፍግር ለለሀርብ፣ ዕዳም ልትፈረድ እቱ ከጠልገት ለደሩሩ። ነፍሶም እግል ለአፍግሮ ለለሀርቦ ኢኮን፣ እግል ትህረቦ ሐሰብኩም እንዴ ትበህለው አርወሐቶም እት ብቆት ለትትከሬ አብርያእ ለፈኑ እተ ደውለትመ ተ። ዐድል ነቅስ ምን ይሀለ ለኢትብል እተ ደውለት፣ ዲበ ሐቆ ህሌከ፣ እብ ሰበየት ሀለዮት ዐድል እግል ትሕሰብ ኢልትቀደርኒ። ሕርየት ከልኦኮ እግል ቲበል ሐቆ ኢልትሰመሕ እግልከ፣ እብ ሰበት ሕርየት እግል ትፈክር አው ትሕሰብ ህይ ኢልትቀደርኒ። እግል ትህረብ ሐሰብከ እንዴ ትበሀለ ለልትዓደም ሐቆ ሀለ፣ ክም ወድ ሚን አደም እግል ትፈክር ኢኮን፣ ኩሉ ሕቁቀ ንዙዕ ሀለ በህለት ቱ። ሰበት እለ፣ እዕትራፍ መነዘመት ምጅልስ ቅራን በኑ ካፊ ኢኮን። ጸበርነ እበ ገፍለት፣ እለ ሐብስ ዮም ዓመት ልግበእ እግሎም መግፈረት፣ እለ ሐብስ ዮም ዓመት ልግበእ እግሎም መግፈረት፣ መንሰብ ትረሐም መረት ለበ ፋሰ ሳበረት፣ ለበ ፋሰ ሳበረት። አትዓሩኒ፣ አትዓሩኒ፣ ከም ግልብ ትእክለኒ። እሊ ኩሉ ወድና ብቱክ ምን ለግረፍና፣ እሊ ኩሉ ወድና ወብቱክ ምን ለግረፍና፣ ከለረቱ አምሐራ ወሰቡ ግሱይ ከም ጋና፣ ከለረቱ አምሐራ ወሰቡ ግሱይ ከም ጋና፣ አተሐዩለን ታኬ ረበሮብ ለሓና፣ አተሐዩለን ታኬ ረበሮብ ለሓና፣ ኤረትርያ ዐባይ ታ እግል ቅሩብ ጋና፣ እግል ቅሩብ ጋና። አትዓሩኒ፣ አትዓሩኒ፣ ከም ገለብ ትአክለኒ። አነ ረይም ህሌኮ፣ ረይም ወረይም በዴኮ። አነ ረይም ህሌኮ፣ ረይም ወረይም በዴኮ። ምን ለዐጀ ወሰብዬ፣ ኦበኝ አምሴኮ፣ ኦበኝ አምሴኮ። አትዓሩኒ፣ አትዓሩኒ፣ ከም ገለብ ተአክለኒ። አነ ረይም ህሌኮ፣ ረይም ወረይም በዴኮ፣ አነ ረይም ህሌኮ፣ ወረይም በዴኮ፣ ምን ለዐጀ ወሰብዬ፣ ኦበኝ አምሴኮ፣ ኦበኝ አምሴኮ። አትዓሩኒ፣ አትዓሩኒ፣ ከም ገለብ አነ ረይም ህሌኮ፣ ረይም ወረይም በዴኮ፣ አነ ረይም ህሌኮ፣ ረይም ወረይም በዴኮ፣ ምን ለዐጀ ወሰብዬ፣ ኦበኝ አምሴኮ፣ ኦበኝ አምሴኮ። አትዓሩኒ፣ አትዓሩኒ፣ ከም ገለብ ተአክለኒ። መርሐብ ብኩም ሐይሳም መተንሴትና፣ ምስል ዶክቶር ጀላል መሐመድ ሳልሕ እንወዴ ለህሌነ ሙቃበለት፣ እግልሚ ቱ፣ ሸዐብነ እግልሚ ኢልብል፣ ተርህየ ለእግልሚ ልትበህል ዕባረት ክልመት አዜ መደተ ታመት ይሀሌት ገብእ፣ እተ ቱ ለንትሃጌ ህሌነ። ዶክቶር ጀላል፣ እስኪ ሐርግ ነአቅብል ሽወየ፣ እለ እግልሚ ብዙሕ አስእለት ተ ለትወጅህ ለህሌት። ሸዕብየት ምንመ አቴት እስትቅላል ለልትበህል፣ አተው ከረን አቁርዳት አስመረ ምድን ኩሉ ሐቆ ጄሽ አተ ዲቡ፣ አወል ብስምላሂ እክትጣፋት እበ አስተብደው። ክልኦትመ ሸሀር እንዴ ለአተሙ፣ ሰለስ ሸሀር እንዴ ለአተሙ፣ እብ ከረን እግሉ ለተአምርቱ፣ እብ አፍራድ እቡ ለአስተብደ ሐሬታኒ መጃሜዕ ምኑ አቁርዳት፣ አስመረ ወኢለ አክርሂ። አወል ማ አስተብደው ነፈር ኢነቅማኒ፣ እግልሚ እሊ ፍላን ጸበጠ ኢትበሀላኒ። እግልሚ እለ ጀማዐት ለጸበጠው ኢትበሀለውኒ። እባሁም ለሸዐብነ ምን ልበል ምዶል እግል ለጠልቆም እግልናቱ፣ ምዶል እግል ለፍጉሮም እግልናቱ እንደ ልብል ስኒን ወድኒን ወደ። ፈሀል ሕነ ከሸዐብ እግል እለ ንዛም እሊ ኖስነ ገበይ ሀብናሁ ከሸዐብ፣ ኖስነ ገበይ ሀብናሁ፣ ማ ቀፍለት ተነስአተና፣ እለ ንቅጠት ዛቱ ቀይም እግልነ ዶክቶር ጀላል። አወል ለሐርግ ነአቅብል ከምሰል ቤልካ፣ በርለማን ቤልና። በርለማን እብ ትግሬ መጅልስ መድጋማይ፣ አው መጅልስ መድጋማይ፣ መጅልስ መድጋማይ ለሸዐብ ለሐርዩ ወሸዐብ መስል። እሊ መጅልስ መድጋማይ ሸዕብየት ምን በዲረ ኢተአምኑ፣ እት ሰውረት ዲብ ህሌት ኢተአምኑ። ሸዕብየት ዲብ ሰውረት ዲብ ህሌት፣ እሊ ሸዐብ እሊ ቂመት ብኡ ወናይ ብኡ ወልትገሜ እንዴ ቤለት፣ አስለን እግል ከዋድራ ክእነ ዕልምቶም ኢኮን፣ ወለቅያዳታ ነፍሶም እብሊ ኢለአምኖ። እሊ ሰብ እሊ እት ጽልመት ለወደዉ ሕዝብ ህቱ ቀውቶ። ሕዝብ ሹዒ፣ ሕዝብ ሸዐብ አሰውሪ ለልቡሉ፣ ወህወ ሕዝብ ዲብ አግባብ እት ግብ ለትከወነ ሕዝብ ቱ። ምን ዐደድ ሕሱብ ሕድ ለአምሮ ወእግል ሕድ አሰአለው ወዲብ እዝን ሕድ ነቃቀመው ወዲብ ጋድም ወዲብ አካን ሕብዕት ወዲብ ግብ እንዴ ገብአው እሊ ሕዝብ እሊ አሰሰው። እሊ ሕዝብ ለጅነ መርከዝየ ልቡሉ። እለ ለጅነ መርከዝየ ለኢወዴቱ ቀራር፣ ቀራር ሰላም ልግበእ ወቀራር ሐርብ ልግበእ፣ ቀራር ሸርዒ ኢኮን። እላተ ሰቃፈት ሸዕብየት። ወእለ ሰቃፈት፣ ሰቃፈት ለሹዕይን እት ክል አካን። ሐረ ለሹዕይን ነፍሶም ሕድ ቃፍሎ። ወምን ዮም አቴ ኤሪትርያ እብለ ዐቅል እለ አቴት። ወአቴት ወእት ረአሳ አዳም ሀላ። ህቱ ዐድወሃ እግሉ ኢወርኬት ምን ገብእኒ ምን ቀደማ ግትንበል ኢኮን። ወቀደም ግትጊስ ኢኮን። ለአኑ ለነዘርየት ለዲበ ቃንጸት ትብል ነዘርየት አስራዕ አጠበቂ። ስራዕ ጠበቂ ልቡሉ ጠበቀት ምስል ጠበቀት ካልኣይት ኢትነብርኒ ምን ቀደመ ኢወርኬተ ምን ገብእኒ ወለጠበቀት ለትነብር ወለትተርፍ ጠበቀት ዕማል ወፈላሒን ቤለት እለ ነዘርየቶም ክእና። ወኩሉ ሰቃፈት ለሸዐብ ምን አብዕቦታቱ ለወርሳዩ፣ ዓዳቱ፣ ተቃሊዱ፣ ቀዋኒኑ ለፍትሑ ዲብ አርድ ልግበእ፣ ዲብ ደም ልግበእ፣ እት ገብአ ቀዋኒን ቡ ለሸዐብ። እለ ኩሉ ቀዋኒን እሊ እግሎም ቀዋኒን ናይ ተኸሉፍ ተ፣ ወናይ ረጅዕይን ተ፣ ወናይ እቅጣዕይን ተ፣ ወእግል ትብደ በአ ወአካነታ እሊ ቀዋኒን ለሕነ እንወድዩ ህሌነ እግል ልግበእ ቡ። ወለ ቤለውነ ምን ገብእ፣ ወእት ቀደምነ በጥረው ምን ገብእ፣ እግል ነአብድዮም ብነ፣ እስጁን እግል ነአብድዮም ብነ፣ ወዲብ ሐንቲ እርድ እግል ንድፈኖም ብነ። ወለሸዐብ ዳእመን ዶል ልትሃጌ፣ ኩሉ ምስል እግል ልቅነጥ ኢኮኒ፣ ሰብ ውጁሃም ሀለው። መሻይኽ ቀባኢል ዲብ እንቶም፣ ወመሻይኽ ዲን ዲብ እንቶም፣ ወሜርሐት ናይ ሰብ ዲብ እንቶም፣ እግሎም እግል ልቀድሞቶም፣ ወህቶም ቶም ልትሃገው እግሎም፣ ወግራሆም ለአዳም እግል ልብጠርቱ። ሕነ እግሎም ወርኬነ ምን ገብእ ምን ገበይ፣ እንቀድር ረገበት እሊ ሸዐብ እቱ እግል ነአብርክ ቤለው። ወዐሻን ክደ አወል ማ አተው ደለ ውጁህ ውጁህ ለቤላ ምን በዲር መዕሉማት ብኦም ወሼክ ልግባእ ዲን ለልአደርስ ዲብ መስጅድ ወቁዳስ ለወደ ዲብ ከኒሰት ወታጅር ልግባእ ማል እንደ ረክበ ምኑ ለልትበረዕ ወኡስታዝ ልግባእ ዲብ መድረሰት ወሙዲር ልግባእ ዲብ ሸሪከት ወሙሓድር ልግባእ ዲብ ጃምዐት ወኬትባይ ልግባእ ክቱብ ለልአፈግር ደለ ዕንቱ ፍትሕት ተ ለእምብል ወእዴሁ ምድት ተ ለእምብል ወአፉሁ ፍቱሕ ቱ ለእምብል እግል ንወርክዩ ብነ ቤለው። ከለዐድ ምን ዮም አተው እተ ጨርሐገወ፣ ምን ዮም በገሰው እተ ደለ እሊ ልስኡ እቱ ነስአዉ፣ ከምን ገበዮም ወርከዉ ወጽልመት ወደወ ለዐድ ወሐቆ አጸልመተወ ዲብ ሕድ ወለበው። ዲብ ሕድ ወለበው፣ ሕድ አተሀመው። ወእለ ሐርብ እለ ናይ ባድሜ ዲበ ትበአሰው፣ ገሌሆም ቤለ ዲብ እለ ባድሜ ሕነ ዘመትነ ወትቀተልነ ወትግራይ አከይ ውዳይ ወደውነ ወደምነ አፍሰሰው ወሕነ ለገብአናሃ ቀደም እለ ገብአመ ሕና ንእኪት ቤላ። ከምሰል ሀይሉ ድሮዕ ዲብ አልማንያ ለቤላያ ወምስሉ አልአሚን ሐመድ ሰዒድ ዐለ። ወለውክት እለ አልአሚን ሐመድ ሰዒድ ባልሰቱ ወሐቆ እለ ምሽክለት መጸቶም ከሰነት 2001 እሊ አሰያስ በገሰ ዲቦም ከለመጅሙዐት ለምነ ፈሪህ ወለትግሉ ወቀደሙ ልትበጥር ዮም ምን አልአያም ምስሉ እለ ሸቅለት ለትወደ ዐለት ወምስሉ አዳም ለአብዴት ነስአያ ከዲብ ስጁን አተ ወእበይኑ ተርፈ። ምስል ሰብ ሊነቁም ከዋድር ተሐት አጀኒት አዘ ለዐባ ሊለአምሩ ቀደም እለ እግሉ ቀደም ወደ ወእሎም ቱም እንደ ቤለው ግራሁ ገይሶ ወኢቀድሮኒ ለእግል ኢቦሉ ወኢልስአለዉኒ እግልሚ ለትገብእ ሌት ኢልቡሉኒ ወህቱመ ኢገምዮምኒ እለ እግል ኡዴቱ ወእለ ምነ እግል እትገሴቱ ኢልብሎም። ልትበገስ ወልብሎም ፈንጎ እትበገስቱ ክእን ወክእን ወክእን ወደው ወህቶም ወዱ። ፈንጎ እግል አቅብልቱ ክእን ወክእን ውደው ወህቶም ወዱ ወለአቀብሎ ምስሉ። እላተ ለጠሪቀት ልእበ ገይስ ህሌት ለዐድ ወህተ ጠሪቀት ለአንዝመ ሽሙልየ ለአንዝመት ለግልብብት አው ለገልብብ ምገልበባ ለእሉ ትመድድ ብላያ እት ኩሉ ትመድድ ወሐንቴለ ብላያ ኩሉ ለአቲ። ወእናሰ ኦሮቱ ለልትሃጌ። እለ አንዝመት እለ በዴት ዲብ ዓለም ወገሌሃ እት ገበይ ሀለ ልቤ ኦሮ ምና في القرن الأفريقي ንዛም አሰያስቱ ናይ አልጀብሀ ሸዕብየ ልትሐዩ። እንተ ዮም ሰአልከ ምን ገብእ፣ አየ ህሌት አልጀብሀ ሸዕብየ ቤልከ፣ ጀብሀ ሸዕብየ ኢሀሌ። ጀብሀ ሸዕብየት ልቡለ ኢሀላን። ሕዝብ አልጀብሀ ሸዕብየ ነፍሱ ለልዐዳለ ወዲሞቅራጥ ኢሀላን። ሕዝብ ሸዕብ ሰውሪ ለሹዒ ኢሀላን። ኦሮ እናስ ክም ሀላ ወኦሮ ህግያተ ለህሌት ወእሊ እናስ እሊ ኢሰምዕ ወኢልርኤ ወስማዕ ወርኤ ለልብሉ፣ ነዓም። አከይ ምክራይ ከርዩ ወላሊሁ ወአምዕሉ ላሊ ወድያ ወልሰአሎ ምኑ ወአካነቱ ይልአም። እላ ተ ለሓለት ላሊ። ነዓም። ጀብሀት ሸዕብየት ይህሌት ንቤልከ ጠብዐን ኦሮ ሲያሲ ለህለ፣ ብደሊል አነ ጀብሀት ሸዕብየት ለዲሞቅራጥየ ወልዐዳለ ከሕዝብ፣ አይ ሕዝብ፣ አው አይ ሙነዘመት ምነ ዐድውየት ለናዩ፣ ምነ ቅያደት ለናዩ፣ ክልኤ ሲሶ፣ ክልኤ ትልቴን ምን ይሀለው፣ መዕናሃ ይሀላን፣ ያኒ ቀራር እግል ልንሰእ ኢቀድርኒ። ወብታሊ ኩሎም ቅያዳቱ ያ ለሞተው ቱ ለሳጀነው ቱ በረ ለፈግረው ቱ። ይሀላን እሊ ሕዝብ እሊ ዛት ሳምዕ እንተ ሙእተመር ዋዲ ቱ። አይወ፣ ዋዲ ኢኮን። ናም። ቅያደት ማ ህለ ምን ግሊደ? ያ ምን እንደ ጸብጠ ግሊደ? ሐቆለ ሙእተመር ዲብ ናቅፈ ለወደ ናም፣ ዲብ ናቅፈ ለገበ። ዋዲ ቱ። ዋዲ ኢኮን። ቅያደት ቅዩር ቱ። ቅዩር ከምን እንደ ጸብጣቱ? ኩሉ ሳጀነዮም ወሞተው፣ ያኒ ለመጅልስ መርከዚ ናይ ለሕዝብ ይሀላን። ሕዝብ ይሀላን። ይሀላን ለሕዝብ። ሓጀት ይሀሌት። ናም። ሓጀት ይሀሌት። ናም። ዲባ ኢልትሃጌ ለአዳም። ይሀላ። ይሀላ። ሕዝብ ሞታ። ምስለ አምዕለ መውላዱ ሞተው። ማይት ጀሚል። ወለደ። ጀሚል ዶክቶርና። እዛ ሕነ ጠብዐን ዲብ ሐርብ ንትሃጌ ለሌና ለበዐለ ቀራር እቱ ለወደየ ወሸዐብነ ህዬ እግልሚ ኢቤላኒ ወዜመ ህዬ ለሹሀዳሁ አዳም ማይታሙ እግል ለአስእል እንዲኮን እግልሚ እግል ሊበል አም ይሀላኒ። እዛ ሕነ ጠብዐን ዲብ ሐርብ እስክ ነአብል ለሐርብ። አይወ፣ ሐርብ ቤልካኒ ተፈደል። እሊ ሸዐብ እሊ ቤልካኒ ኖሱ ሐዘየ እለ ሓለት እለ ራዲ እበ ሀላ፣ ግልሚ ለአዝም ሀለ ለሸዐብ ቤልካኒ። ሱኣል ልስአልከ። ናም፣ ናም፣ ናም። እብለከ ዳኢመን ኦሮ ሀለ ፈይለሱፍ ፈረንሲ ጎስታፍ ሎቦን ልቡሉ ክታብ ብኡ እት ዐረቢ ተርጀመ ሳይኮሎጂየት ሽዑብ ልብል። ጎስታቭ ሎቦን ልብል፣ ሽዑብ ዳኢመን እግል ዲክታቶር ተአስተስልም እግሉ። ኩለ ሽዑብ ለአኑ ህቱ ለአምር ምን አወል ዮም ዶል መጽእ ለመቅተለ ዲቡ ዘብጠ። ወለአምር ከፎ ከም ሸልላ እብ ኦር ስምጥ ለገይሰ። ወፈርሀት ነሽር እሊ። ፈርሀት በድድ ዲበ። እት ክል አካን ፍላን ነስአዉ፣ ፍላን ሞተ፣ ፍላን ቀተለ፣ ፍላን ሰጀነ፣ ፍላን ኢትረአ። ሸዐብ ለሽዑብ ክእነ ዶል ገብእ ሚ ትብል? ሕመድ ሓምድ ሞተ ወእንተ ህረብ። ለሽዓረ ሓምድ ሞተ ወሕመድ ኻርጅ። ሓምድ ሞተ ወሕመድ ሀርበ። ሀርበ። እለ ሓለት እላተ ሸዐብ እለ ትም እብሉ ትህሌት። ወኦሮ ፊለሱፍ ፈረንሲ ቱ በርዱ ክታብ ብኡ ልብል አልዕቡድየ ጠውዕየ። አልዕቡድየ ጠውዕየ ልቡለ ሚ ተ? ግብርነት እብ ነፍስ ሕዚት። ሰብ ሀላ ለግብርነት ለሐዝያ። ፈትያ። አይዋ፣ ፈትያ ወግራሃ ገይስ። ወጊስ መ ቤልካሁ ምን ገብኢኒ ኢቀድር ግል ኢጊስ። ጉስኮ ምን ገብእ ምን እለ ግብርነት ኢነብር ልብል። እሊ ህዬ ለዲክታቶር እተ አጅሂዘቱ አሸቅዮ። ከህቶም ቱ ለጀዋሲሱ ወህቶም ቶም ለእዴሁ ልበ ቀትል፣ ልበ ለአደምዕ፣ ወህቶም ቱ ለሰኪኑ ልእባ ለሐርድ፣ ወህቶም ቱ ለሰላስሉ ልእበ ለአስር፣ ኩሉ ሸይ ህቶም ቱ። ሰብኦም ቃትሎ፣ ሰብኦም ለአስሮ፣ ሰብኦም ለሐርዶ፣ ሰብኦም ለአሰፍሩ፣ ሰብኦም እቡ ጀስሶ፣ ሰብኦም ልትካረፎ፣ እግሉ እግል ለአርዱ በስ። እለ ምን ልቡለ ግብርነት ነፍስ ሕዚት። ግብርነት እብ ነፍስ ሕዚት። እብ ነፍስ ሕዚት። ያኒ ግብርነት አነ ላዝም ገብር እግል እግበእ ብዬ። አዜ ጠይብ ዲብ እለ ግብርነት እብ ነፍስ ሕዚት ለሳሚሀ ለህሌከ ትግረይት። ዲብ እሊ ካርጅ ምለ ምታብዐነ ምን እሊ ሐርብ ናይ ባድመ ለዐለት ዲብ ወቅት ዲብ ካርጅ እንደ ገብአው ከበሮ ዘብጥ ዐለው እግለ ሐርብ ወልትበረዖ ዐለው። አና ሸክስየን ዲብ ጅወ ለሌና፣ ያኒ፣ ግለ ጅኑድ ይምክን መዕነውያት ሰሩ ገሌ መዕነውያት ለህይቦም ዐለ ወሰሩ ገሌ ለአብድየ ለዐለ ቱ። ምን በር እንደ ገብአው ደላሊግ ዘብጥ ዐለው። ግለ ሐርብ ህቶም ሐርብ፣ ያኒ፣ የዐለው ዲባኒ፣ ለሐርብ ርዩሓም ምነ ዐለው፣ ዕያሎም ምስሎም ዐለው። ነፍስ ለታሪክ ከማን አዜ ትከረረ ዲብሊ ዐመልየት እለ፣ ናይ እለ ሐርብ እለ ለአዜ ገብአት። ምኑ ህዬ፣ ከማን ስሜት ሀበወ በዲር፣ ስያድየ፣ ያኒ እግል ስያደት ናይ ዐድ ለትበሀለ። አዜ እሎም በረ እንደ ገብአው፣ በራቶም ለለው ሙርታሒን ነፈር ናቀሞም አለቡኒ፣ ወዲብ ዐድ ናይ በርለማናት ቶም ለነብሮ ወኩሉ ወእብ ቀዋኒን ቶም ለነብሮ። ላኪን፣ እግል እለ ሐርብ እለ አጣቅዐው እግለ የም አለቡ ምስልከ ህሌነ ልቡል ዐለው። ምን አምራሙ ቶም፣ እቶም ክን ሙጅርም ቱ፣ ክም እሊ ኩሉ ጀራይም እሊ ወድዩ ለህለው እሊ። እለ ግብርነት እብ ነፍስ ሕዚት ትብለ ለህሌከ፣ ህል ምስሎም እግል ተንጠብቅ ቀድር፣ እለ ካርጅ ለህለው እግለ ሐርብ ለሰፍጎ ለዐለው። ግብርነት እብ ነፍስ ሕዚት ኦሮ ሸክል አለባን። አሽካለ ብዙሕ ገሌ ምና ምስላ መንባሁ ቃትል ዲብ እንቱ እሊ መንባ፣ ወዛልም ዲብ እንቱ እሊ መንባ፣ ወእኪቱ ረቢ ዲብ ለአርእዩ ወአጀኒቱ ዲብ ቃትል ምስሉ፣ ሰአልካሁ ምን ገብእ፣ እሊ ኩሉ እሊ እግልዬ ወድየ ሀለ ወእግል ሰኔቼ ወድየ ሀለ ልብላ። አይወ። ቅሰት እግል ሒከ እግልካቱ እብላ፣ ናም። ቀርአክወ ዲብ ክታብ ፈርዑን ናይ መስር በድሪ ለፈራዕነት። እሊ ክታብ እለ ቅሰት እለ ሕሩፍ እለ ሄሮግሎፊየ ለልቡላ እቡ ክትብት ዐለት ወሐለት ተርጀመት። ወአነ ዲብ ክታብ ናይ ኦሮ፣ ሙሳ አልሙሰዊ ልቡሉ ኢራኒ ቱ፣ ዲቡ ቀርአክዋ። ሚ ትብል እለ ቅሰት እለ? ታጅር ዐቢ ዐለ ዲብ መስር፣ ማል ብኡ ለገብአ ምን ማል ብኡ፣ ንዋይ፣ አርድ ለትትሐረስ፣ ንዋይ ለልትፈረር፣ ናብራ ለትትበላዕ፣ አግብር አሙት ኩሉ ቡ። ዮም ሐቴ ፈርዑን መስር ላከዩ ከቤለዩ፣ እሊ ማልከ ኩሉ እሊ ሀበኒቱ። ቤለዩ፣ ዐቢተ እለ ሀይበካቱ፣ ወአነ ወማልየ ዲብ እዴከ። ለእለ ወዴካነ ውዴነ። ረዳካቱ ለነሐዜ ወረዳከ ኢረከብነ ምን ገብእኒ፣ አከይ መንበሮት እግል ንንበር ቱ ወረቢ እግል ልእቤና ቱ ቤለዩ። በስ ሐቴ ሐዘ ምንከ ቤለዩ እግል ለፈ። እለ ወእለ አትርፍ እዬ ቤለ። እለ ወእለ አትርፍ እዬ ቤለ። ከገለ ሐረምነ ማ። ፈርዑን ዘዐለ ዲቡ። ከፎ እለ አትርፍ እዬ ትብል ቤለ። ከነስአዩ ወበተትክ ወደዩ። እዴ ሐተ በትከ ምኑ። ወለዕን ሐተ አፍገረ ምኑ። ወለዕቅብ ሐተ በትከ ምኑ። ወለእዝን ሐተ በትከ ምኑ። ወለአንፍ ወርከ ምኑ። ወለከንፈር ለሐተ ወርከ ምኑ። ወለአንጃብ ለተሐት ሳበረ ምኑ። ወአከይ ግንሐት ዲብ እንቱ፣ ወአከይ ሸክል ዲብ እንቱ፣ እሻርዕ ለክፈዩ። ግልሚ ቤልከ እለ ወእለ አትርፍ እዬ፣ አፎ ኩሉ ንስኡ ቤልከ እንዴ ቤለ። ወዲብ እሊ ደሙ ልኩፍ ዲብ እንቱ፣ እሻርዕ ዲብ ሀላ፣ ሐኪም ናይለ ዓኢለት ፈርዖን ረአዩ። ረሐመ ዲቡ ከመጽአዩ ወነስአዩ ወዲብ ቤት ስራይ በጌሰው። ከሳረዩ ወለደም አብጠረ ምኑ ወምን ሞት አድሐነዩ። ወእናስ ሐያ ላኪን ሽዉህ ዲብ እንቱ ዔሻ ወቤቱ አብጽሐዩ። ወአያም ሐልፈት ወሐልፈት ወሐልፈት ፈርዑን ሞታ። ፈርዑን ዶል ሞታ፣ ፈርዑን ከሀነት ብኡ፣ ከሀነ። እሎም ለከሀነት ናይለ ቅዳስ ወዱ እሊ ኩሎም ፈግረው፣ ወለአዳም ጀምዐ ወፈርዑን ሞተ ቤለው ወበከው ወቤለው፣ እሊ ፈርዑን እናስ ሰኒ ዐለ፣ ወእግል መስር ሰኒ ናፍዐ ዐለ፣ ወዮም መስር እኪት ራክበት ህሌት፣ እናሰ ጌሰ ምነ፣ ወአዜ ዲብ ረቢ ጌሰ፣ ወሆቱ ምስል ረቢ እግል ልትሓበር ቱ ቤለው ልብሎ ወለሐልዉ፣ ወአዳም በኬ፣ ወምን ክል አካን ለመስርይን እት አዱግ ወእት አፍሩስ ወእት አብቁል እንዴ ገብኦ መጽኦ ዲብ በኩ። ወአዳም ጀምዐ። ምስሎም እሊ እናስ ለክእነ ተአሰራ፣ ወእሊ እናስ ክእነ ገብአ። አድጉ እንደ ጸዕነ እንደ በከ መጽአ። እንደ በከ መጽአ። ለጠቢብ ለሐኪም ገንሐዩ ቤለዩ፣ እንታመ ትበከ ህሌከ ቤለ። ናም። አይወ አነ በከ ህሌኮ፣ ለአኑ ፈርዑን ከምሰለ ቤለ ወእናስ ሰኒ ዐለ ወዮም ምስር እኪት ራክበት ህሌት፣ ወአነ ለገብአክወ አስተሕቀ፣ ለአነ አነ ግለ ፈርዑን እለ አትርፍ እየ ቤልኩ፣ ወእለ ከጠእ ዐቢ ዲብ እንቱ ወዴክወ ቤለ። لا حول ولا قوة إلا بالله። አነ ኢኮን ለመዝሉም፣ ለመዝሉም ለፈርዑን ትቤ። እንሳን እለ ሓለት ዶል ባጽሕ፣ ነፍሱ ለሐሜ ዳኢመን፣ ግለ ሓክም ኢልስእሉኒ፣ ለሓክም ዶል ልብሉ ወጠን ልዘመት ሀላ ኢልብሉኒ፣ መን ቱ ዲብ አፍ ዜምታይ ለከረዩ? አማንካ ቱ ሚ አማንካ፣ ግል እርኤ ብዬ ወግል እግሜ ወግል እፈትሽ ኢልብሉኒ። ግራሁ ወጠን ልዘመት ሀለ ልብል ወገይስ። እለ ሸክል ምን አሽካል ግብርነት እብ ነፍስ ሕዚት። ተማም። እለ ሓለት እለ ለሸዐብ ግል ልትሐረር ምነ እብለክ ህሌኮ። ለሸዐብ ኢተሐረረ ምነ ምን ገብእ፣ እለ ግብርነት ኢተሐረረ ምን ገብእኒ፣ አዜመ ግል ልትገለል ቱ፣ ወዶል ልትጌለል ግል ሊበል ቱ፣ ሕናቱ ለቀልጣኒን፣ ህቱ ቀልጣን ኢኮኒ። ህቱ ሰኒ ወድ። ናም። አዳም ቃተለዩ፣ ግለ አዳም እግሉ ሳጅን ሀላ፣ ወለእግሉ እብዱይ ሀላ፣ ኩሉ እሊ ምን አጅል መስለሐትነ ወድዩ ሀላ። ከምሰል እሊ ለፈርዑን ከይ ውዳይ ወደዩ። ፊ ኒሃየ ልብል አናቱ ለቀልጣን። እለ ሓለት ግል ልፍገር ምነ ቡ አዳም። እለ ሸዐብ እግል ልትሐረር ቡ እንዲኮን፣ አዜ ኢተሐረረ ምን ኢገብእ፣ ፈጅር ስያስመ ሞተ እሊ ምን ሸዐብ ገብእ፣ እሊ ብላከ ሌኩ፣ ስያስ ግድብ ሕርየት ዲበ ኢፈከረ ምን ገብእኒ፣ አዜመ ወደግ ኦሮ ዲብ እግሉ ትከሬ። ፈጅርመ ስያስ ሞተ ምን ገብእ፣ ባበሬት ስያስ እግል ሊበልት። አይወ። ኢተሐረረ ምን ኢገብእ። ወደግ ኦሮ ዲብ እግሉ ትከሬ ቱ፣ ወአከይ ግባይ እግል ልግበእ ቱ፣ አዜ እኩይ ጋብእ ዐለ ወ30 ሰነ ዲበ ኩላ ሳፍራ፣ ወ30 ሰነት ኩለ ዲበ ሸተታ፣ ወሐቆሃ ቃንጠከ ቤላ፣ እሊ ኩሉ ዶሉ ጋብእ ዐልኮ፣ ሰበት ኤሪትርያ እግሉ ገብአኩ፣ ወአዜመ ኤሪትርያ ብዙሕ ተሐዜ። ምን እሊመ ወኬን አዜመ ሰኒ እግል ልትደግደግ ቤ። ማዳም እሊ እናስ፣ ጀሚል። እግል ኤሪትርያ ሻቃ። ጀሚል። እለ ጠብዓን እለ ምነ እግል ለፍገር ቦ ሸዐብ። ጀሚል። እለ ጠብዓን ወእሊ ሰብ ዳይመን ለክእነ ልብል። ነዓም። እሊ ሰብ ለክእነ ልብል ይሀው ንትደግደግ። ወቀደምና ለኼር እስክ ቀደምና ሀለ፣ ወመደግዳግ ብዙሕ ለተሐዜና ሀለ፣ ግለ ኼር እግል ነብጻሕ ለልብል እሊ እግል አብቱሩ ቡ። እግል ልዋጅሁ ቡ። እግል ልዋጅሁ። እግል ልዋጅሁ። ግራሁ እግል ሊጊሶ ለቡ። ግራሁ እግል ልዋጅሁ ቡ። ተማም። እለ እግል ምን ቱ ለዋጅሁ ዲባ ሳልሳይ ክፋል ግን ወገን አተላለ ዲቡ ቱ። እለ ሰብ እሊ ላኪን፣ በቀራራት ናይ እስያስ እግሉ ለበርጅ ወዲብ ወደግ ለነስእ ግለ ሸዐብ ዲብ ወደግ መረሕ ለህላ፣ እግል ንዋጅሁ ብና፣ ከፎ እግል ንዋጅሁ ቱ፣ ዲብ ሳልሳይ ክፋል እግል ነአተላልዩ ቱ። ሓይሳም መተንስየትና ካልኣይ ክፋል ምስል ዶክቶር ጀላልዲን መሐመድ ሳልሕ እንወዴ ለህሌነ ሙቃበለት፣ ካልኣይ ክፋል ዲብለ ክሉሳም ህሌና፣ ሳልሳይ ክፋል እግል ነአተላሌ ቱ። ወደሐንኩም ወሰላመትኩም። ምልክት ናይ ዕድል፣ ግዜኺ መጺኡ ድዳላድል። ኡይ፣ ሰማያዊት ምልክት ናይ ዕድል፣ ግዜኺ መጺኡ ደዳላድል። ኡይ፣ ኡይ። ኡይ፣ መትከላት ክንገብር ጽኑዕ ዘየጉድል፣ ጽባሕ ከይገጥመና ዝዓበየ ግድል። ኣቕድም ኣቢልና እስከ ህዝቢ ነዳላድል፣ ህዝቢ ነዳላድል። ሰማያዊት ምልክት ናይ ዕድል፣ ግዜኺ መጺኡ ደዳላድል። ኡይ፣ ሰማያዊት ምልክት ናይ ዕድል፣ ግዜኺ መጺኡ ደዳላድል። ኦይ። ኡይ፣ ጨኳንን ተጨኳንን ፈጺሙ ዘይብሉ፣ ሓረሳይን ሸቃላይን ሰላም ዝነብረሉ፣ ግዜኺ መጺኡ መሰል ሰብ ዝሕሉ፣ መሰል ሰብ ዝሕሉ። ሰማያዊት ምልክት ናይ ዕድል፣ ግዜኺ መጺኡ ዘዳላድል። ኣይ፣ ሰማያዊት ምልክት ናይ ዕድል፣ ግዜኺ መጺኡ ዘዳላድል። ኣይ፣ ኣይ። መዝማዙ ክነጥፍእ ደላይ ናይ መኽሰብ፣ ዴስነት ክንተክል ጽቡቕ ሕብረተሰብ፣ ኣብ ዓድን በረኻን ዘለና ንላዘብ፣ ንላዘብ። ሰማያዊት ምልክት ናይ ዕድል፣ ግዜኺ መጺኡ ዘዳላድል። ኦይ፣ ሰማያዊት ምልክት ናይ ዕድል፣ ግዜኺ መጺኡ ዘዳላድል። ኦይ። መትከላት ክንገብር ጽኑዕ ዘየጉድል፣ ጽባሕ ከይገጥመና ዝዓበየ ግድል። ኣቐድም ኣቢልና እስከ ህዝቢ ነዳላድል፣ ህዝቢ ነዳላድል። ሰማያዊት ምልክት ናይ ዕድል፣ ግዜኺ መጺኡ ደዳላድል። ኦይ፣ ሰማያዊት ምልክት ናይ ዕድል፣ ግዜኺ መጺኡ ደዳላድል። ኦይ። ጨኳንን ተጨኳንን ፈጺሙ ዘይብሉ፣ ሓረስታይን ሸቃላይን ሰላም ዝነብረሉ፣ መጺኡ መሰል ሰብ ዝሕሉ፣ መሰል ሰብ ዝሕሉ። ሰማያዊት ምልክት ናይ ዕድል፣ ግዜኺ መጺኡ ዘደላድል። ኡይ። ሰማያዊት ምልክት ናይ ዕድል፣ ግዜኺ መጺኡ ዘደላድል። ኡይ። መዝማዝ ክነጥፍ ደላይ ናይ መክስብ፣ ዴስነት ክንተክል ጽቡቕ ሕብረተስብ። ኣብ ዓዲ ንበረኻ እንደለና ንላዘብ ንሰብስብ። ሰማያዊት ምልክት ናይ ዕድል፣ ግዜኺ መጺኡ ዘደላድል። ኡይ። ሰማያዊት ምልክት ናይ ዕድል፣ ግዜኺ መጺኡ ዘደላድል። ኡይ። ዘደላድል፣ ግዜኺ መጺኡ ዘደላድል፣ ግዜኺ መጺኡ ዘደላድል፣ ግዜኺ መጺኡ ዘደላድል፣ ግዜኺ መጺኡ ዘደላድል። ሓይሳም መተንሴት ክርን ሰእዮብ፣ ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ነምጸኩም ቱ። አስኩ ደሐን አስምኖ።